ଆଜି ସନ୍ଧ୍ୟାରେ ଝାରସୁଗୁଡ଼ା ଥାନା ଅନ୍ତର୍ଗତ ସରବାହାଲ କୁମ୍ଭାରପଡ଼ା ମିଶ୍ର ଗଳିରେ ଥିବା ବିମଳ ଗଦିଆଙ୍କ ପୁରୁଣା କୋଠାର ଏକ କାନ୍ଥ ଖସି ଯାଇଥିଲା। ଫଳରେ ଉକ୍ତ ଘର ତଳେ ଛିଡ଼ା ହୋଇଥିବା ଝୁନୁ ଗାର୍ଣ୍ଣିକ, ମିତା ତ୍ରିପାଠୀ, ଖୁନ୍ତା ରଣା ଗୁରୁତର ଆହତ ହୋଇଥିବା ବେଳେ ସେମାନଙ୍କୁ ସହରର ବିଭିନ୍ନ ଘରୋଇ ହସ୍ପିଟାଲରେ ଭର୍ତ୍ତି କରାଯାଇଛି। ଅନ୍ୟ ଦୁଇ ଜଣ ସାମାନ୍ୟ ଆହତ ହୋଇଥିବା ବେଳେ ସେମାନଙ୍କୁ ପ୍ରାଥମିକ ଚିକିତ୍ସା ପରେ ଛାଡ଼ି ଦିଆଯାଇଥିବା ସୂଚନା ମିଳିଛି। ଖବର ପାଇ ଝାରସୁଗୁଡ଼ା ଥାନା ପୋଲିସ ଘଟଣାସ୍ଥଳରେ ପହଞ୍ଚି ଛାନଭିନ ଆରମ୍ଭ କରିଛି। ସେପଟେ କାନ୍ଥ ପଡ଼ିବା ଯୋଗୁଁ ଗଳିରେ ଲାଗିଥିବା ଏକ ବିଜୁଳି ଖୁଣ୍ଟ ମଧ୍ୟ ଉପୁଡ଼ି ପଡ଼ିଛି। ଫଳରେ ସନ୍ଧ୍ୟାରୁ ସମଗ୍ର ଅଞ୍ଚଳରେ ବିଦ୍ୟୁତ୍ ସରବରାହ ଠପ୍ ହୋଇଯାଇଛି। 5:30 ବଜେ। ବେଲେ ଏଇ ବିଲ୍ଡିଂଟା କାହାର? ହଁ, ଟିକେ ଅଦରବା ହେଇଥିଲା ଆଗରୁ। ଆଉ ତୁଲ କି? କୁହା ହଉଥିଲା, ସେ ଶୁଣୁ ନଥିଲା। ନାଇଁ, ନାଇଁ, ଆଉ ଫେର୍ ଥର ଥର ପଡ଼ିଛେ, ଛୋଟ ଛୋଟ, ଏନ୍ତା ଟୁକଡ଼ା ଟୁକଡ଼ା ଗୁଡ଼ାକ ପଡ଼ିଛେ। ଆଉ ଇଟା ବେଶୀ ପଡ଼ିଛେ। ପିଲା ଚାରି ଜଣକେ ବାଜିଛେ। ଚାରି ଜଣକେ ବାଜିଛେ। ଦୁଇ ଲୋକକେ ପୁରା ବାଜିଛେ, ଆଉ ଜଣେକେ ଏନ୍ତା ଗୁଡ଼େ ବାଜିଛେ ଖାଲି ତାର। ଏତ୍କି ଅଲହନଟେ ଇଟା ଗଲା ବେଲେ ଇଟା କେନ୍ତା କରବାର ଅଛି ଇଟା? ଅସୁବିଧା ତ ହେବା ଏଖେନ୍ ଲାଇନ୍ ନାଇଁ ମିଲେ। ଧସକିଛେ ନା। ଧସକିକରି ଇଟା ବ୍ଲାଷ୍ଟ ହେଇଗଲା। କେତେବେଲେ ଇଟା? 5:30 ପଡ଼ିଛେ। ସେ ମାଇକିନା ଗୁଟେ ଆଉ ଲେଡିଜ୍ ମାଷ୍ଟର। ଆମର ଜଣେ ଗୋଡ଼ ପଡ଼ିଛେ, ଜଣେ ପଡ଼ିଛେ, କେତେ କେତେ ଆଞ୍ଚି ହେଇଯାଇଛି। ଆଉ ଦୁଇ ତିନି ଥର କୁହାହେଇଥିଲା କି? ଦୁଇ ତିନି ଥର କୁହାହେଇଛି, ସେ ବି ନି ପାରଲା। ଜଗୁବନ୍ଦିଆ ପରେ। ଠିକ୍ ଅଛି। ପଡ଼ି ଛୁଆ ପିଲା କିଛି ନି ଥାଇ ବୋଲି କାନା ବଞ୍ଚି ଗଲେ। ଛୁଆ ପିଲା ଭିତରେ ବୋଲେ ଆଉ କେନ୍ କାଣା ହେଇତା କି ବୋଲେ କେହି ନି ବାହାରି ବୋଲି କାନା। ଠିକ୍ ଅଛି। ନହେଲେ କେନ୍ତା ବହୁତ ମରି ଯାଇଥିତେ ନ, ଭଲେ ତ ଲାଇନ୍ ହେଇକିରା ଇଏ ହେଇକିରା କଟିଗଲା ବୋଲି ଭଲେ। ମୁଇଁ ନେଇଥିଲି।